लेह में रेप के बाद कत्ल कर दी जाने वाली खातून के हक में candle light march निकाला गया। डिस्किट साल के लोगों, खासकर खवातीन ने इस candle light march में बड़ी तादाद में हिस्सा लिया। डिस्किट साल कम्युनिटी के लोगों ने शम्मे रोशन करके महलूका की रूह को तस्कीन मिलने की तमन्ना की। ये मार्च डिस्किट साल से शुरू हुआ और चकसाल खांगक पर इख्तिताम पजीर हुआ। याद रहे कि खातून के रेप व कत्ल के 3 घंटे बाद ही पुलिस ने 32 बरस के मुलजिम को पकड़ लिया था। ཁྲོམ་པའི་ནང་ང་ཏང་ཚང་མ་འཛོམས་ཏེ་འདུག་ག་ནོག། རང་རང་ཕྱག་ལས་མཛད་ད་ལ་དེ་ནས་ལས་པའི་ནང་ང་ཏང་ཡོད་ཀྱག། ཚང་མ་འཇིགས་པོ་བཞུགས་མཁན་མང་པོ་ཡོད་ཀྱག། ཕྲུ་གུ་སིལ་མཁན་མང་པོ་ཡོད་ཀྱག། མ་དཀགས་པོ་འདུག་ལེ། ཟུག་ཆ་ན་དེ་ཕི་ཡ་ཚང་མ་ཞུ་བ་འཇུ་བག་ཤིས་ཨེཌ་མི་ནི་སི་ཊྲེ་ཤན་ནང་ཚང་མ་ཀ་ནུན་ནང་བཞིན་ཅི་མཛད་དགོས་ནང་ངེ་ཞེ་མཛད་དེ་མ་ནེ་ལས་བོར་བདེ་མེད་ལག་མེད་ངན་མེད་ཙོགས་ཤིག་མཛད་ཅེས་ལ་ཞུ་བ་ཕུལ་ལ། དེ་ནས་ང་ཞ་ཚང་མ་མ་ནེ་བུ་མོ་ཞིག་ག་ཟམ་ཆ་ཅེས་པོ། མ་ནེ་བུ་མོ་ཡ་ལེ། བུ་མོ་ནང་བུ་ཚ་འདྲ་འདྲ་ཡིན། ཐོབ་རི་ཐོབ་ཙང་འདྲ་འདྲ་ཡིན་མོལ་ལ་ནོག། ཀ་རེ་ལེ། བུ་མོ་ནང་བུ་ཚ་ཐོབ་རི་ཐོབ་ཙང་མ་ནེ་མི་ཟུག་ཚན་འདྲེ་ས་དེ་ཆ་ན་མ་དཀགས་པོ་འདུག་ལེ། ང་ཞ་ཚང་མ་དེ་ཕི་ཡ་ང་ཞ་ཚང་མ་མ་ཚེར་ཀ་རག། ཇུ་བག་ཤིས་ཚང་མས་ཅི་ཕྱག་ལས་རང་རང་ཕྱག་ལས་ཅི་མཛད་ཅེས་ཡོད་ནང་མཛད་དེ་ཀ་ནུན་ནང་བཞིན་མཛད་དེ་མ་ནེ་བུ་མོ་ཚང་མའང་སེབ་བོར་ཅེས་སེ་ཨ་ཟུག་མཛད་ལེ། ང་ཞ་ཚང་མས་ཀང་ཐུགས་སྣང་སལ་ལ་མཛད། ང་ཞ་བུ་མོའང་ཨི་ཟམ་མེ་ཟུག་མཛད་ན་མ་འགྲིག་ག་ནོག་ལེ། ང་ཞ་བུ་མོ་ཚང་མ་འདུག་ག་ནོག་ལེ། ཁྱ་ད་ཀ་རེ་སི་པེ་ན་ཆ་ཆོག། ང་ཞ་པུ་ལུ་སི་ན་ཆ་ཆོག། ང་ཞ་ཕྲུ་གུ་ཡོང་ཅེས་ཤ་ནེ་ཕྲུ་གུ་ཚང་མ་ང་ཞ་མེ་ཟུག་ད་སོང་སྟེ་ནོག་ལེ། ང་ཞ་ཕྲུ་གུ་ཚང་མ་སེབ་དགོས་པ་ལེ། མ་ནེ་ཅི་ཚང་མས་ན་ང་ཞ་ཨི་ཟམ་མཛད་ན་ཁྲིག་མ་ནེ་ཨ་ཟུག་མེ་རག་ལེ། ང་ཞ་ཚང་མ་དུ་ཁི་རག་མ་ཧྲན་ཏེ་ཚེར་ཀ་རག། དེ་ཕི་ཡ་ང་ཞ་དི་སྐྱིད་ཚལ་ལེ་ཚང་མའི་ཕྱོགས་ནེ་ངེ་ཞ་མ་དེ་ན་ཞུ་བ་ཡིན། དེ་རིང་དེ་ན་ཞུས་ཏེ་ནོག། ཚང་མ་ཚེར་ཀ་ཡོངས་ཏེ་ད་ལྟ་ཅི་ཁྲིམས་སི་ནང་བཞིན་ཀ་ནུན་ནེ་ཨ་ཟུག་ཡོད་ནང་དེ་བོ་མཛད་ཞུས་ཏེ་ང་ཞ་ཚང་མའི་ཚབ་ཞུས་ཏེ་ངེ་ཞ།